ኦሪት ዘመሳፍንት ምዕራፍ 21። ወተመሐሉ ሰብአ እስራኤል በመሴፋ እንዘ ይብሉ ከመ ኢየሀብ ብእሲ እምኔነ ወለቶ ለብንያሚ ወያስተዋስብ። ወሖሩ ኵሉ ሕዝብ ውስተ ቤቴል ወነበሩ እስከ ሰርክ ቅድመ እግዚአብሔር ወጸርሑ ወበከዩ ዐቢየ ብካየ። ወይቤሉ ለምንት እግዚኦ ኮነት ዛቲ እኪት በውስተ እስራኤል ከመ ትፃእ ዮም አሐቲ ሕዝብ እምእስራኤል። ወእምዝ በሳኒታ ጌሡ ሕዝብ ወነደቁ በህየ ምሥዋዐ ወአዕረጉ መሥዋዕተ መድኃኒት። ወይቤሉ ደቂቀ እስራኤል መኑ ዘየዐርግ እማኅበር እምኵሉ ሕዝበ እስራኤል ኀበ እግዚአብሔር እስመ ዐቢይ መሐላሆሙ ከመ ዘየዐርግ ኀበ እግዚአብሔር ውስተ መሴፋ ሞተ ለይሙት ይቤሉ። ወተዐረቅዎ ደቂቀ እስራኤል ለብንያሚ እኁሆሙ ወይቤሉ ትወፅእኑ ዮም አሐቲ ሕዝብ እምእስራኤል ምንተ እንከ ንሬስዮሙ ለእለ ተርፉ በእንተ አንስት ናሁ መሐልነ ንሕነ በእግዚአብሔር ከመ ኢነሀቦሙ እምአዋልዲነ ያውስቡ። ወይቤሉ መኑ እምአኀዊነ ሕዝበ እስራኤል ዘየዐርግ ኀበ እግዚአብሔር ውስተ መሴፋ። ወናሁ አሐዱ ብእሲ ኢመጽአ እምነ ኢያቢስ ዘገለዓድ ውስተ ማኅበሮሙ። ወተፋቀዱ ሕዝብ ወናሁ አሐዱ ብእሲ ዘእምኢያቢስ ዘገለዓድ ኢሀለወ። ወለአኩ ህየ ማኅበሮሙ 120,000 ብእሴ እምደቂቀ ኃይል ወአዘዝዎሙ እንዘ ይብሉ ሑሩ ወቅትሉ ኵሎ እለ ይነብሩ ውስተ ብንየ ኢያቢስ ዘገለዓድ በአፈ ሐጺን አንስተኒ ወሕዝበኒ ወከመዝ ግበሩ ኵሎ ተባዕተ ወኵሎ አንስተ እለ ያአምራ ብእሴ ቅትሉ። ወረከቡ እምእለ ይነብሩ ውስተ ገለዓድ 400 አዋልደ ደናግለ እለ ኢያእመራ ብእሴ ወአምጽእዎን ውስተ ትዕይንት ውስተ ሴሎ ውስተ ምድረ ከነዓን። ወለአኩ ኵሉ ማኅበሮሙ ኀበ ብንያሚ እለ ውስተ ኳሬሞን ወጸውዕዎሙ ለሰላም። ወገብኡ ብንያሚ ኀበ ደቂቀ እስራኤል በእማንቱ መዋዕል ወወሀብዎሙ አንስተ ዘአሕየዉ እምአንስተ ኢያቢስ ዘገለዓድ ወሠምሩ በዝክቱ። ወሕዝብኒ ተኳነንዎሙ ለብንያሚ እስመ ገብረ እግዚአብሔር ቀትለ በውስተ ሕዝበ እስራኤል። ወይቤሉ ሊቃናተ ማኅበር ምንተ ንግበር በእንተ እለ ተርፉ ሕዝብ በበይነ አንስት እስመ ጠፍአ አንስት እምብንያሚ። ወይቤሉ ርስት ተርፈ ለብንያሚ ወኢትደምሰስ ሕዝብ እምእስራኤል ወንሕነኒ ኢንክል ውሂቦቶሙ አንስተ እምአዋልዲነ እስመ መሐሉ ደቂቀ እስራኤል እንዘ ይብሉ ርጉም ውእቱ ዘይሁብ ብእሲተ ለብንያሚ። ወይቤሉ በዓለ እግዚአብሔር በሴሎ እመዋዕል በመዋዕሊሁ ውእቱ መንገለ መሥአ ለቤቴል ወበጽባሒሃ ለፍኖት እንተ ተዐርግ እምቤቴል ለሰቂማ ወመንገለ አዜባ ለሌቦና። ወአዘዝዎሙ ለደቂቀ ብንያሚ ወይቤልዎሙ ሑሩ ወተኀብኡ ውስተ ዐጸደ ወይን ወተዐቀቡ አዋልዲሆሙ ለእለ ይነብሩ ውስተ ሴሎም እንዘ ይትዋነያ በመሰንቆ ወትወፅኡ እምዐጸደ ወይን ወምስጡ ለክሙ አንስተ እምአዋልደ ሴሎም ወእትዉ ውስተ ብንያሚ። ወለእመ መጽኡ አበዊሆን ወአኀዊሆን ይሳነኑክሙ ንብሎሙ መሐርዎሙ እስመ ኢያውፅኡ አንስቲያሆሙ እምቀትል እስመ አኮ አንትሙ ዘወሀብክምዎሙ በእማንቱ መዋዕል ኢትነስሑ። ወገብሩ ከማሁ ደቂቀ ብንያሚ ወነስሑ አንስተ በሁላቄሆሙ እምእለ ይትዋነያ ወተማሰጥዎን ወአተዉ ወገብኡ ውስተ ርስቶሙ ወነደቁ ሎሙ አህጉረ ወነበሩ ውስቴቶን። ወአተዉ እምህየ ደቂቀ እስራኤል ብእሲ ብእሲ ውስተ ሕዝቡ ወውስተ ነገዱ ወአተዉ እምህየ ብእሲ ብእሲ ውስተ ርስቱ። ወበእማንቱ መዋዕል አልቦሙ ንጉሥ ለእስራኤል ብእሲ ብእሲ ዘአደሞ ቅድመ አዕይንቲሁ ይገብር። ተፈጸመ ኦሪት ዘመሳፍንት። ወስብሐት ለእግዚአብሔር ዘአልቦቱ ጥንት ወተፍጻሜት አሜን።